དེ་ཟ་ནེ་ང་ཏང་མི་གསུམ་བཞི་ཞག་ག་ལེ། ཅི་ཡོད་པིན་ཟེར་ན་ང་ཏང་བ་ཟར་ལ་ད་ཕ་144ཆ་ག་པིན། ང་ཏང་མི་ཚང་མས་ཅོ་ཁང་ནེ་བིང་སྟེ་144ཆ་ག་པིན། དེ་ཆ་ག་ཞག་ག་ཏེ་ནེ་ཁ་ཆུལ་ནེ་ཀེ་པི་ཏེ་ནེ་སོ་མ་རི་ཁྱོངས་ཏེ་པིན་ལེ། མ་ནེ་ད་ཏེ་གུན་མ་ནེ་རྩོག་པོ་ཨིན་ནོག། མ་ནེ་ཁ་ཏ་ནག་མ་ཆུན་ཁན་ཨིན་ནོག། ཏེ་གུན་ལེབ་བ་ཅིག་ལ་དྭགས་པ་ཏེ་ནེ་སྟན་ཏེ་ཏང་ཅེས་ནོག་ཟེར་ཁན་ཅིག་ང་ཞ་ཚོར་པིན་ལེ། ཏེ་མི་གུན་ནེ་བ་ཟར་ལ་མ་ནེ་ཨན་ད་དུན་ལེ་ལྟ་བསམ་མེད་པ་གོ་ལི་ཏང་ལེ། ང་ཏང་མི་གུན་ནེ་ད་ཕ་144ཆ་ག་པིན། ཀ་བི་ནང་ང་ཏེ་ནེ་མི་གསུམ་མེ་སྲོག་སོང་། དག་ས་ཨ་མ་ཆོས་སྐྱིད་མོ་ལ་ཁོང་ཚང་ཀའི་སྐུ་པར་རི་ཀ་ཡོད་དེ་ནོག། ཏེའོ་མན་པ་ལེ། མ་ནེ་མི་མང་པོ་ཞིག་ག་གོ་ལི་ཕོག་སྟེ་དུག་ཏེ་ཞག་ལེ། ཏེ་གོ་ལི་ཕོག་ཁན་བོ་ཚང་མ་འོ་ཡི་ང་ཏང་ནོ་ན་མེ་ནར་སེ་ཏེ་ནེ་ཁོང་རང་ངི་གོ་ཨ་ཁྲིས་ཁན་ནེ་ཏེ་རས་པོ་བཅད་དེ་ཏེ་ནེ་ཏེ་ལྡ་མིན་དང་ཏེ་ཚང་མ་ལ་དམར་མཆོད་ཅོ་རོགས་པིན་ལེ། ཕ་ལན་ཅེ་མ་ནེ་གོ་ལི་ཕོག་སྟེ་དུག་པིན་ལེ་མི། ཡང་ངེ་ཉེ་ཞ་སྤེ་ར་ཤད་དིན། ཕེ་ཡང་ངེ་ནང་ང་ཀེ་པི་ལེ། ཀ་ཤི་མིར་ཨརམ་པོ་ལིས་ཟེར་ནོག། KAP ལེ། ཀ་ཤི་མིར་ཨརམ་པོ་ལིས་སི་ལ་དྭགས་ལ་ཌིའུ་ཊི་ཡོད་པིན། ཕེ་ཡང་ངེ་ནང་ང་པོ་ལིས་སི་ཀ་ནེ་ཏུ་བག་13ཀོག་སྐྱག་ལེ། ཕེ་ཡང་པ་བུ་མོ་ནེ་ཏུ་བག་13པོ་ལིས་སི་ཀ་ནེ་ཀོག་སྐྱག་ལེ། ཏེ་ཏུ་བག་13ཀོག་སྟེ་སྟིང་ནེ་ཕེ་ཡང་ང་ཏེ་ནེ་མ་ནེ་པོ་ལིས་མང་པོ་ཁྱེར་ཏེ་ཕེ་ཡང་ངི་བུ་ཚ་ཚང་མ་ཤོར་ཏེ་མི་རུག་པིན་ལེ། ཕེ་ཡང་ནེ་བུ་མོ་ཚང་མ་ཏེ་ནེ་ཡུལ་ནེ་དུག་སྟེ་ཀྱག། བུ་མོ་བོ་ཚང་མ་ཟུམ་སྟེ་ག་རི་ཁ་ཅིག་ཊྲག་ཁ་ཅིག་ནང་རྒྱངས་ཏེ་ཁྱོང་དུག་པིན། ང་ཞ་སྤི་ཏུག་དགོན་པ་ནེ་ཨན་ཌར་གྲའུན་ཌ་དུག་སྟེ་པིན། ཨིབས་ཏེ་ལེ་པོ་ལིས་ནེ་ཨིབས་ཏེ་དུག་སྟེ་པིན། ང་ཞ་དགོན་པའི་ཀ་ནེ་ང་ཞ་པ་ཏ་དགོན་པའི་ཏེ་ཀ་ནེ་ཆ་ཟ་ནེ་ཏེ་ནེ་ང་ཞ་སྤི་ཏུག་པ་ཚང་མ་ཁྱེར་ཏེ་ང་ཞ་ཀོ་ཤིས་ཤིག་ཅོས་པིན། ཏེ་བུ་མོ་ཚང་མ་ཏེ་ག་རི་ནང་ནེ་བུད་ཅེས་སེ་ལེ། སྤི་ཏུག་པ་བུ་མོ་ཚང་མ་སོང་སྟེ་ཏེ་ག་རི་གུན་གགས་ཏེ་ཏེ་གུན་བུད་ཅེས་ཅོས་ལེ། ཏེ་བུད་ཅེས་ཅོ་ཨ་ཅིག་ཏེ་ཀ་པོ་ལིས་སི་མ་ཧྲན་ཏེ་སྤི་ཏུག་པ་བུ་མོ་ལ་ཏེ་ཀ་ལ་ཁྲི་ཅར་ཅོས་མང་པོ་མ་ནེ་ཏེ་ཀ་ནེ་ཀད་པེ་ཀ་ནེ་ཐིལ་ལ་བུད་ལེ། བུ་མོ་ཤིག་ཀེ་བུ་མོའི་སྤེ་ར་ཤད་དེ་ནེ་ལེ་ངེ་བུ་མོ་ཀོག་ཀྲག་ཀྲག་འདུག། ཏེ་སྟིང་ནེ་ཏེ་ཕེ་ཡང་ངི་བུ་མོ་ལ་བིལ་ཀུལ་འཇིགས་ཤེས་ཟེར་ཁན་ནོ་མ་ནེ་མི་རུག་ལེ། བིལ་ཀུལ་མ་ནེ་ཨ་ནང་དུག་སྟེ་ག་རི་ནང་དུག་སྟེ་བིལ་ཀུལ་ཚང་མས་ན་ར་བཏང་འདུག། ཀུ་ཅོ་བཏང་འདུག། པོ་ལིས་སི་ཟུམ་སྟེ་ཁྱེར་ཅེས་འཇིགས་པ་མ་ནེ་མི་རུག་ཡ་ལེ། ངེ་ཏེའོ་ཉེ་ཞ་ཏེའོ་ཞུས་ཏེན་གྱི་ང་ཏང་ལགས་སི་བུ་མོ་ཀ་ཟུག་ཏག་ཏག་གམ། ད་ང་ཏང་ཇ་ཝན་གུན་ནི་སྤེ་ར་བཏང་ན་ལེ། ཇ་ཝན་ནི་སྤེ་ར་བཏང་ན་ང་ཏང་ཏེ་ངོ་རྒོལ་ཅོ་ཟ་ནེ་ཀ་ལེ་ཡང་ཇ་ཝན་ཡོད་པིན། ཇོ་ར་རིག་འཛིན་ནང་ཇ་ཝན་ཡོད་པིན། རིག་འཛིན་དཔལ་འབར་རང་ཇ་ཝན་ཡོད་པིན། ངའང་ཇ་ཝན་ཡོད་པིན། ཏེ་ཟ་ནེ་པུ་ར་ང་ཏང་ངི་ཅི་ཞུ་ཅི་ང་ཏང་མུ་མེན་པོ་ཇ་ཝན་ཤན་གེ་ཧྲུལ་ཏེ་ནོག་ལེ། ཏེ་ན་དག་ས་ང་ཏང་ཨིན་ན་ང་ཞ་ཚང་མ་གས་ཏེ་ནོག་ལེ་ད། ཏེ་ཟ་ནེ་ང་ཞ་ཚང་མ་ཇ་ཝན་ཡོད་པིན། མུ་མེན་པོ་ང་ཞ་ཧྲུལ་ཏེ་ནོག་ལེ། ཇ་ཝན་ཤན་གེ། ཏེ་ནེ་ང་ཞ་ཚང་མ་པུ་ལིས་སི་ཟུམ་ཅེས་སི་པུ་ར་ཟུམ་ཅེས་སི་ཨིན་ནོག། ང་ཞ་ཚང་མ་སུ་ཐོབ་ནང་ལེ། ཏེ་ནེ་ངེ་ཉེ་ཞ་ཏེའོ་ཤད་དིན་ང་ཏང་ཨི་མི་གསུམ་གྲོངས་སེ་ཞག་ག། ཏེ་ནེ་བ་ཟར་ལ་མ་ཧི་ལིང་མང་པོ་སོང་། ཏེ་ནེ་འཛིང་མོ་མང་པོ་སོང་། མི་མང་པོ་གོ་ལི་ཕོག་པ་སང་ན་ཏེ་ན་ནེ་ཏེ་ནེ་ཀར་ཕིའུ་བཏང་ལེ། པུ་ལིས་སི་ཨ་ནའུན་སི་ཅོས་པུ་ར་ཏེ་ནེ་མི་སུའང་བ་ཟར་ལ་དུག་མི་ཉན་ཟེར་ཏེ་ཀར་ཕིའུ་བཏང་སྤ་མི་ཚང་མ་ཤོར་ཀྱག་ལེ། ང་ཞ་ཚང་མ་ཤོར་ཏེ་ཅོ་ཁང་ལེབ་ལེ། ང་ཞ་ཁ་ཅིག་བན་ཅིག་ལེ། ཀ་ཐུབ་ཏན་པུ་ལིས་ལ་ཐུབ་ཏོ་ཀ་ལེ་ཟུམ་སྟེ་ཁྱེར་ཏེ་ཏེ་ཀ་ནེ་སི་རི་ན་གར་ལ་ཚན་ཚན་ཁྱེར་ཏེ་ཀ་ལེ་ན་ཡང་མི་བན་ཅིག་ལེ། སི་རི་ན་གར་ལ་ཟླ་གཉིས་ཐལ་ཐལ་ཅིག་སེན་ཊྲལ་ཇེལ་ལ་བོར་ཀྱག། ཀ་ལེ་ཨ་ཙམ་ཞིག་ནག་སྟོང་ཨ་ཅེ་ལེ་ཨི་ཀ་ཤ་ད་ཟད། ང་ཞ་ཚང་མ་ཏེ་ན་ཁད་པ་ད་ང་ཞ་མ་ནེ་བིང་ས་མ་ནེ་མེད་ཀྱག། ཅི་ཟེར་ན་ཞག་མ་ལྔ་དྲུག་བདུན་ཅིག་བཏང་ཀྱག་ཀར་ཕིའུ་ལེ། མི་ཚང་མ་བིང་མ་ཅུག་ག། ང་ཞའི་བསམ་ལེ་ད་ཨི་དགོན་པའི་ནང་ང་བན་ཅིག་ག་པུ་ལིས་ཨིན་ན་ལོང་ང་ལ་ཡོང་ཅེས་ཨིན་ནོག། ང་ཞ་ཚང་མ་ཐུབ་ཅེས་ཨིན་ནོག་ཟེར་པ། ང་ཞ་ཚང་མ་ཏེ་ནང་ནེ་ཀྱང་ཨི་ཀ་ནེ་ལྕེབས་ཏེ་དག་ས་ཨ་བེགས་ཧོ་ཊེལ་མི་རུག་ག་ལེ། ཨ་བེགས་ཧོ་ཊེལ་ནང་ང་ཞ་སོང་པིན་ལེ། ཨ་བེགས་ཧོ་ཊེལ་པོ་སར་དར་ཅིག་གི་ཧྲུལ་ལ་པིན་ལེ། ཏེ་ནེ་ཁོང་ལ་འོ་ཏེ་སར་དར་པོ་བིལ་ཀུལ་ཨི་ཟུག་སྙིང་ཅན་མི་དུག་ལེ། ཁོའི་ལོ་མ་ནེ་ཅང་མི་སྟོང་ངེ་བས་ཏེ་བོར་ཨིན་ཁྱོ་ཞ་ཟེར་པ། ཁོའི་ཏེ་ནེ་ཧོ་ཊེལ་ལི་ནང་ཅིག་པེས་ཏེ་ང་ཞ་ཏེ་ན་ བས་ཏེ་བོ་ཞག་ལེ། ཏེ་ནེ་ང་ཞེ་ཏེའོ་བསམ་ལེ་ད་ཏེ་ནང་ཏེ་ནེ་དགོན་པའི་ནང་མ་ཐོབ་པ་ཅིག་ཏེ་ནང་ཡང་ལོང་ང་ལ་ཡོང་ཅེས་ཨིན་ནོག། ཏེ་ནེ་ང་ཞེ་ཡ་ཀ་དཀོན་གཉེར་ལ་ང་ཞེ་ཟེར་ཏེ་ཡོད་པིན་ལེ་ཅབ། ཏེ་ནེ་ང་ཏང་ཇོ་ཁང་པོ་ལོང་ཚར་ར་ཅིག་ང་ཞ་ལོན་ཟེར་ཏེ་ནེ་ང་ཞ་ཡང་ཏེ་ནང་ལོགས་ཏེ་ཡོང་ང་ཟེར་ཏེ་ལེ། ཏེ་ནེ་བན་ཆེ་ང་ཞ་ལོན་ཁྱོང་བ་རག་ལེ་དཀོན་གཉེར་རེ་ཨིན་ན་ནི་མ་ནེ་ཡོངས་ཏེ་པུ་ལིས་སི་ལོངས་ཏེ་པུ་ར་ཀ་ཚང་མ་སོང་སྟེ་ཅང་མ་ཐོབ། པུ་ལིས་སོང་སྟེ་མེད་ཟེར་ར་ཅིག་ང་ཞ་ཚང་མ་ཧོ་ཊེལ་ལི་ནང་ནེ་ཡང་ཀྱང་ངི་ཀ་ནེ་ཆོམས་ཏེ་ཡང་ང་ཞ་དགོན་པའི་ནང་སོང་པིན་ལེ། དགོན་པའི་ནང་ཆ་ཅིག་ཏེ་ནེ་བན་ཆེ་ང་ཞ་སྲུང་བ་ཅིག་ལེ། སར་དར་རེ་ལོན་ཏང་རག་ལེ་ངའི་ཧོ་ཊེལ་ལང་པུ་ར་ལོངས་ཏེ་པུ་ལིས་ཚང་མ་ནེ་སོང་སྟེ་མེད་ཟེར་ཏེ་ལེ། ང་ཞེ་བསམ་ཨ་མི་གུན་ཡང་ལོགས་སོང་ཅེ་ནོག་དགོན་པའི་ནང་། ང་ཞ་ཡང་སར་དར་རེ་ཧོ་ཊེལ་ནང་སོང་པིན་ལེ། ཡང་སར་དར་རེ་ཧོ་ཊེལ་ནང་ཆ་ཅིག་ཏེ་ནེ་ཡང་དགོན་པའི་ནང་པུ་ལིས་ཡོངས་ཏོག་ལེ། དགོན་པའི་ནང་པུ་ལིས་ཡོངས་ཏེ་ཏེ་ནེ་ཅི་ཞུ་ཅེན་ན། ཅང་མ་ཐོབ་པ་ཏེ་ནེ་ལོགས་ཏེ་སོང་ཏོག་ག་ལེ། ལོགས་ཏེ་ཆ་ཅིག་ང་ཞ་ཡང་ཧོ་ཊེལ་ནེ་ཡང་ང་ཞ་དགོན་པའི་ནང་སོང་པིན། དགོན་པའི་ནང་སོང་སྟེ་ཏེ་ནེ་ང་ཏང་དགོན་པའི་ཐབ་ཚང་ང་སོང་སྟེ་ང་ཞེ་ཏེ་ཁྱིམ་མཚེས་ནེ་ཆུ་རིག་ཏུ་རིག་ཁྱོངས་ཏེ་ང་ཞ་ཏེ་ཞག་ཐུག་པ་ཡིག་ཏེ་ན་ཅི་ཡོད་ཁན་ཅིག་ང་ཞ་ཐུག་པ་ཡིག་ཅོས་ཏེ་འཐུངས་ཏེ། ཏེ་ནེ་ད་ཏེ་ན་མ་ནེ་དུག་ཉན་ཅེས་མ་ནོག། ཏེ་ནེ་ཡང་ང་ཞ་ཡང་ཧོ་ཊེལ་ལི་སར་དར་རེ་ལོ་ཁྱོ་ཞ་མ་ནེ་ངེ་བིལ་ཀུལ་ངེ་མཐོང་མི་ཅུག་ཁྱོ་ཞ་ཨིན་ན་བས་ཏེ་བོར་ཨིན་ལོ། ཏེ་ནེ་ང་ཞ་སར་དར་རེ་ཁར་ཛི་ཏང་ཏེ་ན་བས་ཏེ་བོར་ཞག་ལེ། ཏེ་བར་པའི་ནང་ཅི་སོང་ཟེར་ན་ང་ཏང་མི་གསུམ་གྲོངས་ཏེ་ནོག་པ་ལེ། མི་གསུམ་གོ་ལི་ཕོག་སྟེ་གྲོངས་ཁན་ཚང་ཀའི་སྤུར་བོ་ཇོ་ཁང་ང་ཁྱོངས་ཏེ་ཏེ་ལེ། ཇོ་ཁང་ང་ཁྱོངས་པ་ཏེ་ནེ་སང་དཀར་དགོན་པའི་གྲྭ་པ་ཚང་མ་གོར་མེན་ནེ་ཁྱོངས་ཏེ་ཏེ་ནང་ང་ཆོ་ག་ཏང་ཏེ་ང་ཏང་གྲོངས་ཁན་ཚང་ཀ་ལ་ལེ། ཏངས་པ་ང་ཞ་ད་ཨའི་ཌི་ཡ་ཞིག་ཡོངས་ང་ཏང་ཨིན་ན་ནི་བིང་ཅེས་སི་ཐབས་ཤིག་ཅོ་གོས་ཨིན་ན་མང་པོ་ཞིག་དུག་ན་ང་ཏང་ཐུབ་ཅེས་ཨིན་ནོག། པུ་ལིས་ལ་གྱུས་ཆ་ན་ཟེར་པ། ང་ཞེ་བསམ་ལེ། ཏེ་ནེ་སང་དཀར་རི་བླ་མ་ལ་ང་ཏང་ཏེ་བོ་ཟེར་ཨིན། ཉེ་ཞེ་ཡང་ན་བཟའ་བན་ཅིག་གི་ཀ་ཁྱོང་བླ་མའི། ཏེ་ནེ་ང་ཞ་ཏེ་བླ་མ་བཏུམས་ཏེ་ང་ཞ་ཨིན་ན་ནི་བིང་ཅེས་སི་སྐབས་ཤིག་ཨིན་ནོག། ཁྱེ་ཞ་བླ་མ་མང་པོ་ཨིན་ནོག་པ་ལ་ད་ཆོ་ག་ཏང་ལ། ཏེ་ཁྲོ་ང་ཞ་བིང་ཉན་ཅེས་རག་བསམ་ཡ་ལེ། ཏེ་བོ་ཅབ་ང་ཞེ་ཟེར་ར་ཅིག་ལེ་ཏེ་ནེ་བདེན་པ་སང་དཀར་ནེ་མ་ནེ་ང་ཞ་གྲྭ་པའི་གོས་ལག་མང་པོ་ལོབ་ཡ་ལེ། ང་ཞ་ཚང་མས་གོན་ཟེར་གྲྭ་པའི་གོས་ལག་གོན། ང་ཞ་རང་རང་ང་ཤེས་ས་མི་རུག་མ་ནེ་ཅིག་ན་ཅིག་མི་ཤེས་ཤེས་ཆ་རུག་གྲྭ་པའི་ཆ་སྟངས་ཅིག་སོང་པ་ཏེ་ན་ང་ཨི་ཏུ་རག་ལེ་རིག་འཛིན་དཔལ་འབར་ཡོད་པིན། ཏེ་ནེ་ཡང་མ་ནེ་ང་ཞ་ལྔ་དྲུག་ཅིག་ཡོད་པིན་ཡ་ལེ། ཏེ་ནེ་ང་ཞ་ཏེ་ཀོ་བླ་མའི་སྐྱབས་པོ་ཏངས་ཏེ་ཏེ་ཀྱང་ཀ་ནེ་ཆོམས་ཏེ་ཏེ་ནེ་དགོན་པའི་ནང་ཏེ་ནེ་ཏེ་ཆོ་ག་སལ་དུག་པིན་ལེ། སལ་པ་སང་ན་ང་ཏེ་ནེ་ཏེ་ཀ་ནང་ཁུ་ཀ་ཅིག་ཅིག་ཨི་ཀུར་སི་ཀ་དུག་ཟག་ལེ། ཀུར་སི་ཞིག་ཀ་བོས་ང་ཡ་ལེ། ཀུར་སི་ཞིག་ཀ་བོས་པ་སང་ན་ཨ་ཙམ་པ་ངས་ལྟས་པ་སང་རིན་པོ་ཆེ་པ་ཀུ་ལའང་བཞུགས་སེ་དུག་ཡ་ལེ། རིན་པོ་ཆེ་པ་ཀུ་ལི་མ་ཧྲན་ཏེ་གཟིགས་དུག། ང་ཡི་གྲྭ་པ་མ་ནེ་མ་མཐོང་ཀ་ཅིག་དིང་ཚུགས་ཀ་མ་མཐོང་ཀ་གྲྭ་པ་ཡི་དུག་བསམ་སྟེ། ཏེ་ནེ་ང་པུ་ལིས་སི་ཤན་ཏབ་ཁྱོངས་ཏེ་ནོག་པ་ལེ། ཤན་ཏབ་པོ་ང་རིང་མོ་སོང་པ་མ་ནེ་ཡི་ངོ་ཤེས་ལུག་དུག་ཡ་ལེ། མ་ནེ་ངའི་རྐང་པོ་ཨ་ནི་བིང་སྟེ་ལུས་དུག། སོང་པ་སང་ན་མ་ནེ་ཤེས་ཤེས་ཟེར་ནོག་པ་ལེ། ཡུ་གྲྭ་པ་གིན་ཏིག་མི་རུག་བསམ་སྟེ། ཏེ་ནེ་ཅིག་ཅིག་བན་ཆེ་ང་མིག་ར་ཞིག་ཁྱོངས་ཏེ་བཏང་ཟེར་ར། ཉེ་རང་མ་ནེ་ཤེས་ཤེས་དུག་པུ་ལིས་ལ་ཡུ་ཤེས་སོག་ཨི་མིག་ར་གཏོང་ཟེར་ནོག། མིག་ར་གཏོང་ཟེར་པ་ནེ་མིག་ར་བོ་མ་ནེ་ཨི་ཟུག་པ་ཝར་ཕུལ་རག་ལེ། ང་མ་ཅང་ཟིང་བཞག་རག་མེ་ཅང་མཐོང་བ་མི་རུག་མིག་ར་བཏང་སྟེ། ཏེ་ནེ་མིག་ར་བོ་ཡི་ནག་ཁུང་ཀ་བཏང་སྟེ་ཏེ་ནེ་ལྟག་ནེ་ལྟས་ཏེ། ཏེ་ནེ་ད་ང་ཏང་ག་རཱཇ་ནེ་ང་ཏང་ཌྲའི་ཝར་ཚང་མ་ཁྱོངས་སེ་དུག་ཡ་ལེ། སང་དཀར་རི་མེ་མེ་བླ་མ་འོན་ད་ལོགས་ཏེ་དགོན་པ་ཁྱེར་ར་ལ་ལེ། ཏེ་ནེ་མེ་ལེ་འུ་ནི་མོལ་ལ་རག་ད་ཁྱོ་ཞ་ཐུབ་ཅེས་སི་འཇིགས་པ་ཨིན་ནོག། ཁྱོ་ཞ་ངན་ལ་ཆ་ན་རྒྱལ། ཏེ་ནེ་ང་ཞ་ད་ཀུ་ལེ་འོན་མོལ་པ་སང་ན་ཏེ་ནེ་ག་རི་ན་ང་ཞ་ངན་ལ་བཀལ་ཞ་ལེ། ངན་ལ་བཀལ་པ་སང་ན་ང་ངན་ལ་ཁྱེར་ཏེ་ནང་ཁོ་འུ་ནེ་ཕྲན་སིཊ་པེ་ཀ་བོ་ཞ་ལེ། ཕྲན་སིཊ་པེ་ཀ་ང་དུག་སྟེ་ཡོད་པིན་པ་ངས་ལྟས་པ་སང་ན་མ་ནེ་པུ་ལིས་སི་རྐང་སྟེ་དུག་ལེ་མ་ནེ། པུ་ལིས་ཀུན་ན་ང་ཞ་མ་ཤེས་ལེ། ཚོགས་འདུ་སི་ནང་ཅོབ་ར་སི་ཡོད་པིན་ལེ། ཏེ་ཅོབ་ར་སི་བོ་ཡོངས་ཏེ་ང་ཞ་ཅི་ཏོང་ཞིག་ཟེར་དུག་ཁོས་ཀ་ཚིན་ཅི་ཏོང་ཞིག་ལོག་ཁོས། ཧ་ལས་ཟེར་པ་སང་ན་མ་ནེ་ཁོས་སྤེ་ར་མ་ནེ་ཧ་གོ་མ་གོ་ལེ། ད་ངས་བསམ་ཡིན་མིན་ན་པོ་སྤེ་ར་མང་པོ་བཏང་དུག་ན་མི་པུ་ལིས་ཀུན་ལ་ཅབ་ཤེས་ཤེས་དུག། ངས་པ་སོང་སོང་བག་བག་མ་ཅོ་སོང་ཟེར་ཏེ་ངས་ཕྱག་ཡང་ཅིག་བཏང་སྤིན་ཡ་ལེ། ཁོས་མ་ནེ་ཐལ་མོ་སྦྱར་ཏེ་ཟུག་ཅན་ལོག་སྟེ་སོང་ཡ་ལེ། དེ་ཀ་ནེ་སོང་སྟེ་དེ་ནེ་ང་ཞ་སང་ཀར་ལ་ཁེལ་ལེ། སང་ཀར་ལ་དེ་ནེ་ང་ཞ་རང་གོས་ལག་ཀུན་གོན་ཏེ་དེ་ནེ་ང་ཞ་དེ་ནེ་མཚན་མཚན་ལ་ཤོར་ཏེ་དེ་ནེ་སྤི་ཏུག་ག་སོང་སྟེ། དེ་ནེ་ང་ཞ་ཨ་ཟུག་ཀུན་ཏེ་ཟ་ནེ་ཨེ་ཇི་ཊེ་ཤན་འོ་ཙི་ཟུག་ག་ཧྲུལ་ཅན་ཡ་ལེ། ཉེ་དང་དེ་ནེ་ཇ་ཝན་ཀུན་ཕི་ཡ་ཟེར་ཏེ་ཡ་ལེ་ཡི་བོ། དེ་བོའི་ཕི་ཡ་ཉེ་ཞ་དེ་ཟུག་ཅོ་གོས་མེད་ཀྱག། འདི་ལན་ང་ཏང་སི་རི་བི་ཀ་བུ་ཁར་ཏལ་ཅིག་ཅོ་ནོག་པ་ལེ། དེ་ཕི་ཡ་འཇིགས་དགོས་འཚབ་དགོས་བིལ་ཀུལ་མེད་ཀྱག། དེ་ཟ་ནེ་བདེན་པའི་འཇིགས་པ་ཡོད་པིན་ཡ་ལེ། གོ་ལི་བཏང་སྟེ་ས་བཏང་ཅེས་འཇིགས་པ་ཡོད་པིན། དེ་ནེ་ང་ཞ་མ་ནེ་མཚན་ལ་མ་ནེ་མ་འགྲུལ་ཅེས་མན་ལེ། དེ་ནེ་པུ་ར་ཡུལ་ཚང་མའི་ནང་ང་ཞ་འགྲུལ་འདུག་ནོག་པ་ལེ། པུ་ར་ང་ཞ་ཨན་ཌར་གྲའུན་ཌ་འདུག་པ། དེ་ནེ་ཀ་ནེ་ཁར་ཇི་ཐོབ་འདུག། ཀ་ནེ་ཅི་ཐོབ་འདུག། དེ་ནེ་ཇ་ག་མང་པོ་ང་ཞ་ཁར་ཇི་ང་ཞ་བོར་ཏེ་ཡོད་པིན་ཡ་ལེ། བས་ཏེ་ལེ། ཇ་ག་མང་པོ། དེ་ནེ་དེ་ཡུལ་ལ་ཅབ་ཆ་ཅིག་ཡང་ཅབ་ང་ཏང་སོང་སྟེ་ཡང་ཁར་ཇི་ཟ་ཆོག་ཆོག་ཅོས་ཏེ། དེ་བོ་སྐྱོད་པ་སོང་ན་འོ་དེ་ཟུག་ཅོན་དང་ངས་སྤེ་ར་ཉུང་ངུ་ཅིག་ཤད་དེ་དེ་ཟ་ནེ་ང་ཞ་ཨེ་ཇི་ཊེ་ཤན་དེ་ཟུག་བ་ཧྲུལ་ཅན་ཡ་ལེ། དག་ས་ངའི་བསམ་པའི་ནང་ང་ཏང་དེ་ཟུག་ཅང་འཇིགས་པ་མེད་ཀྱག། ང་ཏང་མུ་མེན་ཊ་བོ་ཁོ་རང་ང་ཏང་ནོན་ཝའི་ལེན་ཊ་ཨིན་ནོག། དེ་ཟ་ནང་ཝའི་ལེན་ཊ་ཅིག་ཅང་མན་པིན། ཁོ་རང་གོ་མེན་ཊ་ཕྱོགས་ནེ་ཏུ་བག་བཏང་སྟེ་དེ་ཟུག་བཏང་སྟེ་ང་ཏང་ཚོད་ཅད་བཏང་སྤིན། དེ་ཟ་ནེ་མ་གར་ཨ་མ་ཅོ་ཅེ་མོལ་ཁན་ནང་བཞིན་ལ་དེ་ཟ་ནེ་དེ་འཇིགས་ཤེས་ཟེར་ཁན་བོ་བིལ་ཀུལ་མེད་པིན་ཡ་ལེ་ཚང་མའི་ནང་།